Ladakh Academy of Art, Culture and Languages Leh ने लद्दाख culture forum Leh के तआवुन से लोस्तवा ऑडिटोरियम हॉल लेह में भूटी डे मनाया। तकरीब के लिए भूटी ज़बान को फ़रोग़ देने की ज़रूरत पर ज़ोर देते हुए एग्जीक्यूटिव काउंसलर बराए arts and culture Stanzin चोस्पुल ने मुस्तकबिल में भूटी ज़बान ऐप का तारुफ दिया। कल्चर एकेडमी के डिप्टी सेक्रेटरी तिस्वांग पालजूर और लद्दाख कल्चर फोरम के सदर और दीगर भूटी स्कॉलर्स भी इस मौके पर मौजूद रहे। ཁོང་ཚང་མ་ཡང་མོ་བཱའིལ་ལ་ང་ཏང་ལ་ལོ་ཀལ་ཀུ་ལེན་ཡང་ང་ཞའི་ལ་དྭགས་ལི་ཊེ་རེ་ཅར་ཕེ་སི་ཊི་ཝལ་ན་ནིང་ནེ་ཕར་ལ་འགོ་འཛུགས་བཅོས་ཏེ་ནོག། སྐར་མ་ཆེ་བ་བཟང་པོ་ཟ་དེན་ཅིག་ཡོད་ཡོང་ཅེས་ཅན་ཊའིམ་ཡིན་ན་ད་སྐད་ཟོས། དེ་ནས་ལ་དྭགས་པ་མི་མང་དྲ་རྒྱ་གཟིགས་མཁན་ཚང་མ་ལ་ཚང་མ་སང་སྔན་ལ་དེ་ནས་དེ་རིང་ལ་དྭགས་སྒང་པའི་གནས་ས་མ་མང་པོ་ཞིག་ག་དམིགས་བསལ་བཅོས་ཏེ་དེ་ནས་ང་ཏང་ངི་སློབ་གྲྭ་ཚང་མའི་ནང་ང་དེ་རིང་བོ་དེ་ནས་ང་ཏང་ལ་དྭགས་པ་ཚང་མའི་རང་སྐད་བྷོ་ཊི་ཉིན་མོ་ཞུས་ཏེ་དེ་ནས་ཀ་ཚང་མ་སྒྲིག་རིམ་སྣ་ཚོགས་ཤིག་གྲ་སྒྲིག་ཞུས་ནས་ནོག། དེ་ན་ནང་བཞིན་ཅིག་དེ་རིང་ལ་དྭགས་ཤེས་རིག་ལྷན་འཛོམས་དང་དེ་ནས་ལ་དྭགས་ཤེས་རིག་ལས་སྡེ་གཉིས་ཀའི་ཟུང་འབྲེལ་ལ་དེ་ནས་ལ་དྭགས་ཤེས་རིག་ལས་སྡེ་ལོ་ཙཱ་བའི་ཚོགས་ཁང་ངི་ནང་ང་དེ་ནས་མཁས་པ་མང་པོ་ཞིག་ཞལ་འཛོམས་སྐྱོད་དེ་དེ་ནས་ཨི་གནད་དོན་བེ་ཀ་དེ་ནས་ང་ཏང་སྐད་ཡིག་གི་དགོས་དོན་དང་དེ་མི་གོ་སྐབས་དང་དེ་ཚང་མའི་ཀ་དེ་ནས་སྒྲིག་རིམ་མ་གཟབ་རྒྱས་ཤིག་གྲ་སྒྲིག་ཞུས། ད་ཞུ་ཅེས་སི་དོན་དག་པོ་དེ་ཡིན། དེ་ནས་རང་སྐད་པོ་ཙམ་ཞིག་གི་རིན་ཅན་ཡིན། དེ་བོའི་རིན་ཐང་ཅན། དེ་བོའི་ཁྱད་ཆོས་ཅན། ཙམ་ཞིག་མགྱོགས་པ་ང་ཏང་ལ་དྭགས་པ་ཚང་མ་ལ་ཐུགས་སྣང་འཁོར་ན་དེ་བོ་ཡིན་ནོག་བསམ་མ་མཛད་ན། དེ་ཟད་ཅིག་ང་ཏང་ལ་དྭགས་སི་སྤྱི་ཚོགས་པོ་ཅི་ཞུ་ཅན་ད་བདེ་མོ་སྐྱིད་པོ་ཕུན་སུམ་ཚོགས་པ་རིག་གཞུང་དང་ལྡན་མཁན་ནི་སྤྱི་ཚོགས་ཤིག་མ་གྱུས་བརྟན་པོ་ལུས་ཤེས་བོར་ཅེས་ཡིན་ནོག་ལུས་ཤེས་ཡིན་ནོག་བསམ་སྟེ་ང་ཞའི་བསམ་པ་ཡིན། དེ་བོའི་ཐོག་ག་དེ་ནས་དེ་རིང་ངི་ཞག་པོ་བྷོ་ཊི་ཉིན་མོ་ཞུ་མཁན་ནི་དེ་རིང་ངི་ཞག་པོ་ལ་དྭགས་སི་ནང་སྐུལ་མ་ཆེན་མོ་ཞིག་རང་སྐད་སྲུང་ཅེས། རང་སྐད་ཡར་རྒྱས་བཏང་ཅེས། རང་སྐད་ཚང་མས་སལ་ཅེས་འབད་ཅེས། ཡང་དེ་རང་སྐད་པོ་བརྒྱུད་དེ་དེ་ནས་ང་ཏང་རིག་གཞུང་ངི་ཁེ་ཕན་ཚང་མ་ཧ་གོ་ཅེས། ཁྱད་ནོར་ཚང་མ་ཧ་གོ་སྟེ་དེ་ནས་རང་ངི་མི་ཚེ་བུད་བཏང་ངི་ནང་དེ་གུན་ནི་ཁྱད་ཆེན་མོ་ཞིག་ལེབ་ཅེས་སི་ཐོག་ག་དེ་རིང་ལ་དྭགས་སྟེང་ནང་གླེ་རྫོང་ངི་དེ་ནས་ཡུལ་སོ་སོ་སློབ་གྲྭ་སོ་སོ་གཙོ་གནད་སོ་སོ་སྡེ་ཚན་སོ་སོ་ཚང་མའི་ཀ་དེ་ནས་ཨི་སྒྲིག་རིམ་པོ་གྲ་སྒྲིག་ཞུས་ཏེ་ནོག། དེ་ན་ནང་བཞིན་ཅིག་དེ་རིང་ཨི་ཀའང་མཁས་པ་ཚང་མས་དེ་ན་གསུང་བ་མཛད་འདུག། མ་འོངས་པའོ་ལ་དྭགས་པ་ལ་དྭགས་པའི་ཚུལ་ལ་ལུས་ཤེས་སི་ཕི་ཡ་ཚང་མ་སང་ཁག་ཅན་ལ་དྭགས་པ་གུན་ལ་རང་སྐད་པོ་ཤེས་དགོས་ཤེས་ཡིན་ནོག། དེ་ནས་དེ་ནང་ཡོད་མཁན་ནི་བསྟན་བཅོས་ཚང་མ་ཧ་གོ་དགོས་ཤེས་ཡིན་ནོག། ཧ་གོ་སྟེ་སྟིང་ནེ་དེ་བསྟན་བཅོས་ཚང་མའི་ནང་སལ་ཏེ་ལབ་སྟེ་ཅི་ཞིག་ད་བསླབ་བྱ་སལ་ཏེ་ཡོད་མཁན་ཚང་མ་རང་ངི་མི་ཚེ་ནང་ལག་ལེན་ནི་ནང་ཁྱོངས་ཏེ་དེ་ནས་སྤྱི་ཚོགས་པོ་ཕུན་སུམ་ཚོགས་པ་ཞིག་མ་འོངས་པ་རིག་གཞུང་ཡོད་མཁན་ནི་སྤྱི་ཚོགས་ཤིག་ལུས་ཤེས་སི་ཕི་ཡ་དེ་ནས་ལྕང་མའི་སྡོང་པོ་ཞིག་ག་དཔེ་སལ་ལིན་ཅིག་དང་རིག་གཞུང་ངི་ནང་ཡོད་མཁན་ཅི་ཞིག་རིག་གནས་བཅུ་ལྕང་མའི་སྡོང་པོའི་ཡན་ལག་ཡིན་ན་དེ་ནས་དེ་ལྕང་མ་སྡོང་པོ་ཆེན་མོ་བོའི་པ་ཏག་པོ་དེ་ནས་སྐད་ཡིག་ཡིན་ནོག་ཞུས་ཏེ། དེ་རིང་ཡང་ལན་ཅིག་ལ་དྭགས་པ་ཚང་མ་ཨི་སྐབས་པོ་ནེ་ནིན་ཡུ་ཞུ་བ་ཕུལ་ཡིན་བསམ་མ་རག་ལེ། ལག་གཉིས་ཐལ་མོ་སྦྱར་ཏེ་དེ་ནས་ཤེས་རིག་ག་དོ་སྣང་བོར་མཁན་སྐད་ཡིག་ག་དོ་སྣང་བོར་མཁན་ཚང་མས་ཇུ་ཇུ། རང་སྐད་པོ་རིན་མེད་མ་མཛད། རང་སྐད་པོ་རིན་ཅན་མཛད། རང་སྐད་པོ་རང་ངི་ངོས་འཛིན་ཡིན་ནོག་བསམ་སྟེ་དེའོ་སྲུང་ཅེས་སྐྱོབ་ཅེས་སི་ཚང་མའི་ནང་སེམས་ཤུགས་སྤར་ཏེ་སྐད་ཡིག་པོ་ལ་ཡར་རྒྱས་སལ་ན་སྤྱི་ཚོགས་སི་ནང་རིག་གནས་ཚང་མ་ལུས་ཤེས་ཡིན་ནོག། རིག་གནས་ཚང་མ་ལུས་ན་དེ་ནས་མི་རིགས་པོ་ཚང་མ་ལ་བདེ་བ་སྐྱིད་པོ་དེ་ནས་ཕུན་སུམ་ཚོགས་པའི་སྤྱི་ཚོགས་ཤིག་གནས་ཤེས་ཡིན་ནོག། མ་འོངས་པ་རྒྱུད་འཛིན་ཀུན་ལ་ལ་དྭགས་སི་སྐད་ཡིག་སྐད་དང་ཡི་གེ་དྲི་མ་མ་ཆད་ད་རྒྱུན་མ་ཆད་ད་ལུས་ཤིག། ཨི་གསོལ་བ་སྨོན་ལམ་ནང་མཉམ་པོ་དེ་རིང་བྷོ་ཊི་ཉིན་མོ་རྩིས་སྐབས་ལ་དྭགས། मथारी पब्लिक हाई स्कूल सालस्कूट में पहली parents teacher meeting का इनेकाद किया गया। 2022-23 के तालीमी सेशन की पहली parents teachers meeting यहाँ मुनअकिद की गई। इस मीटिंग में बच्चों के वालिदैन और सरपरस्तों ने शिरकत की। इस मीटिंग का बुनियादी मकसद स्कूल में बच्चों की तरक्की और उन इक़दामात के बारे में बात करना रहा, जो इस बात को यकीनी बनाने के लिए था कि बच्चे घर पर पढ़ सकें और ज़्यादा मेहनत करें और वालिदैन किस तरह उनकी मदद कर सकते हैं। और हमारे यहाँ पूरा हॉल ये भरा हुआ है। Federation of Indian Chamber of Commerce and Industry यानी फिक्की और directorate of tourism आज से गोल्फ टूर्नामेंट का इनकाद कर रहे हैं। ये एक रोज़ा टूर्नामेंट है, जिसमें 110 खिलाड़ी हिस्सा ले रहे हैं। इससे पहले फिक्की की जानिब से मुख्तलिफ मकामात पर इस तरह के टूर्नामेंट्स का इनकाद किया गया है, लेकिन ये फिक्की की तरफ से directorate of tourism Jammu के इश्तराक से जम्मू तवी गोलाग कोर्स सिद्रा में मुनअकिद होने वाला पहला अपनी तरह का मंसूबा है। एलजी के मुशीर आरआर भटनागर बतौर मेहमान खुसूसी इसमें हैं। फिक्की के सदर राजेश शर्मा ने मीडिया से बातचीत में कहा कि इस टूर्नामेंट का इनकाद खित्ते में खेलों और टूरिज्म को फ़रोग देने के लिए किया जा रहा है। Director of horticulture Kashmir ने पटन के जंगम नर्सरी का दौरा